မာရေစဝဒီမြန်မာရဲ့ပေမှာပေါ့နော်ဗီဒီယိုရဲ့အောက်မှာ comment ထဲမှာပေါ့နော်အုံတီးနဲ့ပတ်သက်ပြီးတော့ထိုင်းလူမျိုးလေးနဲ့ပြောပေးပါအောင်ဆိုလို့အဲ့ဒါဒီနေ့မှကိုအုံတီးနဲ့ပတ်သက်တဲ့အကြောင်းအရာလေးတွေထိုင်းလူမျိုးနဲ့မေးမယ်နော်ဟုတ်မေးလေဟုတ်ကဲ့ပါပထမဦးဆုံးအနေနဲ့ထိုင်းလူမျိုးအုံတီးကိုဘယ်လိုခေါ်လဲမဖร้าวအုံတီးအနုကိုရောมะพร้าวอ่อนมะพร้าวอ่อนအုံတီးအရင်ကိုရောมะพร้าวแก่มะพร้าวแก่အုံပင်ကိုရောต้นมะพร้าวต้นมะพร้าวအုံမွှေးကိုရောมะพร้าวน้ำหอมมะพร้าวน้ำหอมအုံစီကိုရောน้ำมันมะพร้าวน้ำมันมะพร้าวအုံဆန်ကိုရောยายกากมะพร้าวยายกากมะพร้าวအုံတီးမီးကင်ကိုရောมะพร้าวเผามะพร้าวเผาအုံယူကိုရောมะพร้าวแก้วมะพร้าวแก้วအုံချစ်ကိုရောที่ขุดมะพร้าวที่ขุดมะพร้าวအုံထမင်းကိုရောข้าวหมกกะทิข้าวหมกกะทิအုံနို့ကိုရောกระทิน้ำกระทิกระทิน้ำกระทิအုံရည်စမ်းကိုရောราดน้ำกระทิราดน้ำกระทิအုံမုတ်ခွက်ကိုရောกะลามะพร้าวกะลามะพร้าวအုံတီးအသားကိုရောเนื้อมะพร้าวเนื้อมะพร้าวဟုတ်ကဲ့ပါအခုလိုမျိုးဖြည့်ပေးတဲ့အတွက်ကျေးဇူးအများကြီးတင်ပါတယ်ကဲသိချင်တဲ့ထိုင်းစကားလေးတွေရှိရင်ရေးခဲ့နော်ဗီဒီယိုလုပ်ပြီးပြန်ဖြည့်ပေးမယ်